က်ပြောခဲ့ဒီဘွဲက5ဘေးခွန်တူတူချတယ်ဗျ5ဘေးခွန်တူနော်ဟုတ်ပါဘူးဘာဖြစ်သွားလဲဟိုတူတူဘာဖြစ်သွားလဲအမမမဟာဝန်လာဝန်လာခါရတမရတာနော်ဝန်လာပိုင်မြင့်ငါးပြခွန်ပါလားဘုပဲကွာထိတ်ကပင်လာနေဒီပဲဖြစ်စီကပြပါနဲ့ချီချီဘွယ်အော်ဒီကွယ်မှာကြည့်ကောင်တာမျိုးကြဲရခဲ့တယ်။ဟုတ်ကဲ့ပါအားပေးပါနော်။ဒါမျိုးကြဲရဆိုအားပေးပါ။ဆာမီချေဝန်လာပါနော်။ဆာမီချေဝန်လာပါ။77 77ကိုမရဟိုဘက်ကျမအော်နေကိုမရအစီရောစမ်းနေတပွဲလုံးမမိစမ်းစမ်းရတပွဲလုံးမမိအစီရောစမ်းနေအပလည်းရိုက်ကောင်းတော့နော်ငါးဘေးခွန်ကိုရိုက်ရိုက်နိုင်တယ်ပါယူစီမှာကြည့်ရမှာယူစီပါကောင်းပါတယ်နော်ပင်လာနေဘွာကောင်းပါတယ်နော်ပင်လာနေဘွာသက်ချင်းကတော့ပင်လာနေဘွာကောင်းပါတယ်နော်ဒီလိုဒီကောင်းပါတယ်ပေါ့ပွဲစားနေဆိုစားတယ်ဟာခုနကရှိမှမပါဘောပေါ့ပွဲစားနေရှားတယ်ငါဘီခုံခေါ်တော့ဦးနီကဘူးနိုင်လေတဲ့ဒီကတွဲကပိုင်းမီမခတ်ဘူးသေးဘူးလားဒီကတွဲကပိုင်းမီမခတ်သေးဘူးဒီနေ့ချစ်ချီဘွယ်ခတ်တော့နောက်ဆုံးဘွယ်ပဲရာမင်းကမအောင်ညကျန်ရှိနေสามีชัยละวามานะกูอาทิตย์สามีดูมาเลยดีด้วยดีด้วยนายกด้วยดีดูอ่ะตัดแต่ประมาณโอเคเนาะด่านอกตะเปวยด่าสะเปวยเวล่ะจุซานนี่ด้วยงานนี้จะเปลี่ยนอ่ะเข้าเสียไอ้ข้อล่ะပိုင်မြင့်ဘယ်လောက်လဲပိုင်မြင့်ငါးဘေးခွန်ပါပိုင်မြင့်ငါးဘေးခွန်ပါအဲ့ဒါနဲ့ရှင်းလို့ခွန်ပါတယ်စိတ်နာပါပြီဦးတငယ်ချင်းကိုအားပြီးတော့ဝါငါးဘေးခွန်ရတာရေမတ်လို့ကလုံးပြီးသွားပြီလေးသူလေးသူအပိပါအပိပါကိုအားပြီးတော့နော်အာဝမ်အောပါဦးစမေဝမ်မရပြီဝမ်ဘူးဝမ်ဘူးလည်းမတွေ့ဘူးတူပါပါတူပါပါဘယ်လာနေကောင်းပါတယ်နော်ဘယ်လာနေတော့ကောင်းတော့ပါတယ်လေကူရတယ်စမတင်နိုင်ပြောလေပါလာတော့ကောင်းပြီလို့တော့မှာညက်ခက်အာမကြည့်ပွဲတွေကိုတနည်းကရိုးရိုးထိုးဒီတစ်ခါအဖွင့်အစင်စားနေပြီကောင်းပါလေဒီလာနေကောင်းပါလေအစင်စားနေပြီတူဝမ်းပါကိုရစ်စာပင်ထိုးမနော်တူဝမ်းပါဒီပွဲကဆက်ပွဲဘာပဲလို့ဘာပဲလို့ဘာလဲကောင်းပါလေ
ये सी मां जी आ मैं 5 बी खों खो रहा वन टू आ सही से वन टू आ सब टू आ बे कौन है मां बेलाडी को सामने मां पाओ हां अब इसे मां ना बेलाडी अकाउंट को गजा नहीं बारे ना ไปเนี่ยอ่าเราไม่รู้ไอ้ตัวนี้เป็นอะไรไม่ใช่เนี่ยเราเฮ้ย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 เ
你那个江西啊，江西啊，江西啊，狗都不耐了，现在那不会收我的。江西啊，狗都不耐了，现在那不会收我的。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 狗都不耐了，现在那不会收我的
谁下的呢？他真下的。哈哈哈哈哈！谁下的？下的了，这领导。啊啊啊！我呢？昨天阿里讲那边哦。谁到山里边？公民来抓了。你们老六山，那不会老公民？丢我吧，那俺们丢啊，丢我吧，我这上面丢啊。嗯，啥子没有？哪位朋友嘛？平常就包的少。台湾没吃的吧？那台湾。我们讲了，就那个年纪嘛。喂。啥？这里老不干了。水清老不了。来，二房，二房。在山那边。在地中吧。在地中。哎。在香港回来的话，妈。在地上，在地上包的。没没叫你妈不了。阿妈煮饭，阿煮饿哇！阿个呀，白地白地煮的不？哎？那我能带你买点的？不白白地表的啊？哎，白地表的啊？我们白地搞了，三元宝。嗯。几哦？三啥几哦？三三的米，三三的米。哈哈哈！哎呀，明天谁呀？你们不干那事呀？你爸爸干么早？你丢？搞弄好了。Hello。Hello。我那边，白面阿伟烤，阿伟烤嘛呢？嗯。没听到那么，那么有点耐的，啊？没听到，叫么个来？叫么个来？啊？你讲的毛乌拉米？毛乌拉米。你妈别个的菜些个，有没有没收片呢？
干么路呢？开你呢？三路苗子，把将来都古龙把这转的。哎，旁边那单也多少嘛？贵的。贵的。哎？哎呀，我们为啥没有的？我这要有那个。对对对对，俺路也嘛，一样俺是俺的弄路嘛，俺的弄路的，俺路的。困难弄啊，俺路嘛，过去搞困难嘛，就多变的。变那桥嘛，俺雷吉那路就变桥嘛。好的，将来过去搞嘛，困难嘛就多变来个。哎。没到啊！这是先平原的。哎，这是我们旅游的，这是先。这个都多差的呢。是古巴的啥嘞？阿妈不能骂他。啊对哦，哦，加一注。保护，阿这个能保护，小嘛保护。阿这个能。土豪吧，那上面写土豪吧，土豪这个上面土豪吗？好玩的，你不会，吃鸡看了吧？那你不会啊？哈哈哈哈哈！叫，好多吧，没多多吧。好吧的，那俺没空，其实是都是慢慢来，好吧的。我听阿斌的吧，好吧，阿斌吧，我听我耐心些的，你不？就三个一。好吧，我那啥品啊，阿弟啥品背着吧，我那啥品五品吧。
Fight three,
three bar. Two are here to my yes, you are. Come on, I'm a baby. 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 I'm a 我被控，可比的呢？别人都变了嘛，你啊，我这也可紧了，是吧？可比来了。 三平五位了，快点吧，三平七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 
5 3ပါ quarter ငါမဖြစ်စေတော့3မှာပါလားဘုရားရှင်နိုင်ရွက်ကြော်လာပြီနိုင်ဒီပါရမယ်ဘယ်နဲ့ဖွင့်ပါလဲဘလုံးမပြေဘူးကောင်းပါတယ်နော်အဘကောင်းပါတယ်ချက်ဖွင့်တာပါချက်ဖွင့်လဲကောင်းတယ်ရိုက်အားလဲကောင်းတယ်လူကြည့်ပပိလေးပဲဘယ်တော့ကောင်းပါတယ်ချက်သွားလဲThree five ba. Five three ba. Three five 吧，三米七 three five 吧。哈哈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 三十一吧，谁来三十一？要不然我不要了。这波也高了，咱家边的这边的高了，这波也俺被控了，怕啥？我看俺被控了。六零奶，讲讲，低价，你高兴吗？哎呀，本来你这老包了，没回来呢，啊，不是没得，对吧 ？Four five 吧，太厉害了。Four five 吧，妈妈加油 ，Four five 吧。Five over。ตัวนี้แหละมะพร้าวเวลานี้แหละมะพร้าวอะไรป่าวอ่ะสาบิโอเปมะป่าวอยู่ๆป่าวอ่ะพี่เสียเปียงน่ะมาเวลานี้พี่เสียเปียงน่ะดีกว่าชิจีเว้ยเนาะจีเว้ยเว้ยอ๋อ
那脾气不彪了，好，脾气彪了吧？那脾气彪了，本来领我啥了脾气？快哦，晚上上面去，比谁家都比我们好玩嘞，对吧？比谁比谁要比我的不能说歪嘞。我有把的，你不会拿手的呢，就是你们奶奶好吗？你不会拿手的，自己以为。这是高嘛？那不是给都给都干完了，还没空。你搞了我一个，哎，我娃没读。阿爸，那干哪样？阿爸，嗯，啥东西？快，我娃。哎呀，这是掉了，这是老米吧？十块吧，那产业这么样吧？十块吧。那比孔明还巧比他差。咱们别玩了，比这啥呗？玩这啥呗？哎，是吧？十块吧，这些老太。这一下你。塞到快吧，那就让你老别玩了，困境没要来。塞到快了。这些都拿刀了，一刀了。这些都拿刀了。嗯。啊，骨头还是好的，你还有吧？这骨头酥脆了吗？下面快吧。Thank you.
76 ပါ57ပါအခေါ်ဝဲခုံနိုင်တယ်ပါဂလုံးစုံနေပေါင်းပြီးတဲ့ဂလုံးစုံနေဘယ်မှာစောရလဲဟုတ်ပါတယ်ထိုင်းနေရအဖဲတွေဖိုက်ကြီးကောင်းပါတယ်နော်ဆယ်ချင်းတွေအားကောင်းတယ75ပါဟေးဟုတ်ဆက်မင်းကဘယ်လိုရှိရလဲ57ပါ ခုနပစ္စည်းပါပြောတာလေတဲ့ ပစ္စည်းပြောတာဒီတစ်ပတ်နောက်ဆိုပဲခဏတော့အဲ့ဒါဝင်လာတော့57မှာခီးလေးလာမေးပါဖင်ဖင်67မှာကွာထီတို့တမရပါလား67မှာSeven, Siva.77 ကိုမင်းတံမကြားတော့ဘယ်ရအပြင်မရအောင်လဲကိုမင်းဒီမှာလိုက်သွานี่แหละก้าวมาเลยนี่แหละก้าวมาครับ
ဟုတ်ပါတယ်စာမင်းကောင်းပါတယ်တရားမလုံးမပေါ့အဲ့မီရောစာမင်းမပေါ့ကြဘူးဝါထီလည်းစာမင်းကောင်းပါတယ်ဖြစ်စီလည်းစာမင်းကောင်းပါတော့စာမင်းမပေါ့ကြဘူးတမတမရဖို့မနေအကျူပါ7စပါဘူးလားအိမ်ကနေတိစီရတော့အိမ်ကနေလွင်လွင်အိမ်ကနေရောက်ဒါစာပြီး open ပါတော့ရူရူပွဲစင်တော့ဒီကောင်းသားတွေတကယ်ကိုဟုတ်လားလဲမလို့မဟုတ်နမမကတိရေချိုးတော့ဘယ်နည်းကိုရေချိုးဟုတ်ပါတယ်ချောင်းဆရာစခြေတော်နာနေပါတယ်ဆေးဝင်းစပါအစ်ပါဆာမီဒီချေးပြီးနော်ကျွားထဲတော့ဒီပဲရပါပြီကုတီရင်ကုန်နေတော့ရင်ခံနေတော့စားကြပါလေ哎是吧9是吧然后不是这么样的你老弟国王无语了9是吧台里怎么样我这都爆完了那是吧毕竟上面都爆完了是吧7 ละบาวันนี้รถตมยาสิ7ละบาเฮ้ยเอาละ7บาละกันตะนี้ลงกันฮะบ่บ่บ่มีละสุเลยนี่ลงกันนะเฮ้ยเราสั่งลงมา17啊高嘛那边让你高嘛的高不了7万嘛我这上面2万嘛7
ဲ့ပါပါ17ပါပါကိုယ်တိုင်ကိုယ်တိုင်ကံနေတော့ဟဲ့ကိုယ်တိုင်ကိုယ်တိုင်ကံနေတော့ဟဲ့ဖြစ်စေစားပင်နှလုံးစီးပြန်အောင်မပြတ်ဟုတ်ဝင်7 1ပါဟုတ်ပါတယ်စစုံနေနိုင်ကိုအထည်အပ်ပြပါတယကြာရမှာမကြည့်ပဲမပါဘူးเนาะဒီပွဲကတော့နှုတ်ဆက်ပွဲနိုင်တူပါနိုင်တူပါဒီကဒီကတော့
မှကျွေးစီတာအဲ့လိုမျိုးပဲဖူကီဖြစ်စီလက်ကုန်နေပြီထင်ဟုတ်ပါတယ်ဖြစ်စီလက်ကုန်နေပြီလားဖြစ်စီလက်တယောက်ကြီးသုံးသုံးအခုနင်းနေဖြစ်စီနေခါတော့သုံးပဲကုန်နေပြီသူလည်းဒီဘယ်နောက်ဆိုပဲဒီဘယ်မှခဏတော့ဒီဘယ်နောက်ဆိုပဲကွာရစ်စာမီကောင်းပါတယ်ပုတ်ချင်းလေးနော်လတ်တူပါကွာထီတို့တမတ်ရပါလတ်တူပါဟုတ်ပဲနေပဲတင်သွားဟုတ်ပဲနေပဲတင်သွားဟာဘောတော့ดูละบาพอดละบาตะมัดยาไว้เป็นล่ะนี่ป่อดาวีถั่วว่ะซีเปียนถั่วว่ะพอดละบาพอดละผิดว่ะพี่เนาะพอว่ะเลยซ้าว่ะพี่เสร็จแล้วพี่บาเนี่ยတိုင်ခံပြီးကံပြီးရလာဟောပပြောလည်းငန်းနေလာဟုတ်ရဲ့အဲ့ကြာပြီပြောအဲ့ကြာပြီတော့ဟုတ်ပါအလင်းနဲ့တင်ပါဒီလောက်ပဲရတယ်ပြီမောင်းတယ်ဝါဟောပါနော်အမတ်မတ်တက်ပါပြီလားနေဝါဟောပါနော်ကိုရိစာပင်ထူမှာပါဟုတ်တယ်အဲ့ဒါကတော့တော်တော်လေးပေါ့ပေါ့နော်ဟုတ်တယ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 ်ဝါဟုတ်ပါနော်ဟုတ်ပါဟုတ်ပါဘယ်အခြေလဲကျင်လာတာဟေးဟုတ်ပါမှာပါပါဘာတလို့ပါပါ5ပါပါဘာစာပင်ချေ1ပါပါပိုက်ဝမ်းပါဝေးပါတယ်ဒီလို
六百。乖娃娃，十里马十里马。王乖娃。公民铺，公民铺。哪去？跑那么快？跑路啊！跑那么快？跑呀嘛！你搞呀？哎，公民来。你讲叫嘛？都来，那点那点路哪里？好嘛，我操！往快吧。怪我嘛！搞完了，我这搞完了，那被人家洗完了。跑完了嘛，跑剩那么一米，哦，跑剩那么一米，被哪里跑完了？怪我嘛？好的，我们跑过了，你过你。我的阿皮吧。快玩吧，待会考察吧嘞。跑啊！一路跑啊！一直跑啊！你要出来不？八高了嘛嘞？我这上面找你多啊！对，不能干了，掉。啊，这个米，其实拿个那刀啊，那不多啊，在哪里？在哪里？啊，怪我嘛！
mah temal level lu orang. Not so bad. Ah, Thailand ni awak bina, tapi je power lah. Sengama semana, sengama setempat mana tapi je tu ni awak nak cuci juga. Ia bini. Kau pido lagi, lemah pisah tu nak. Ini dah. Nai mana pih? Nai mana ni? Nai apa? Nai mana? Suit di sini je mai. Okay, okay, okay. มึงสองคนนี่ยังไม่ตายเลยเหรอฮ่าฮ่าไม่หมูนะครับไม่ใช่หมูกินง่ายเหนื่อยเหนื่อยเหนื่อยอ๋อเดี๋ยวเดี๋ยวไหมยันเท่ากับเปย์ยันเท่าด้วยตอนนี้นี่เล่นตอนนี้เลยมาบับเดี๋ยวเหลือนะสมบูรณ์เลยมาเท่าไหร่เท่าไหร่มา เอาตามมาปกป้องเขาคิดธนาคารเยอะไงไม่เอาธนาคารเอาตามมาปกป้องคิดว่าไทยไม่กล้าพูดจริงๆเนี่ยต้องเต็งอ่ะชอบเราปั๊มไทยไม่กล้าพูดกูรู้ปั๊มตัวที่ยังไม่พูดนี่ไม่กล้าพูดนารงจุ เวลาเนี่ยพ่องหน้าเลยมีอะไรพี่ลาเถอะเวลาเนี่ยพ่องหน้าเลยมีอะไรไอ้กองสามเป็นปิดตัวเลย